ལ་དྭགས་སི་མི་མང་ཡོངས་དང་ཏེ་ནེ་ཆོས་སྦྱིན་བདག་ཚང་མ་ལ་ཇུ་ལེ། ཏེ་ནེ་ང་ཏང་མཁྱེན་གསལ་ལྟར་ཏེ་ནེ་ཟླ་བ་མཇུག་ངོ་ཅོག་གི་ཡར་ངོའི་ཏེ་ནེ་ཚེས་10་གུ་རུ་རིན་པོ་ཆེ་དུས་བཟང་ཨིན་ནོག། ཏེ་ནང་ནེ་ཀྱང་ཏེ་ནེ་ཟླ་བ་5་པའི་ཚེས་པ་10་གུ་རུའི་ཏེ་ནེ་འཁྲུངས་སྐར་འོ་ད་དུས་མཆོད་ཞུ་ནང་དུས་བཟང་ཞུ་ནང་ཏེ་བོ་ཨིན་ནོག། འི་ཞག་ག་ཏེ་ནེ་གུ་རུ་ཡིད་བཞིན་ནོར་བུ་ཏེ་ནེ་ལྷོ་ནུབ་འོ་ད་ཅིག་གི་འོ་མ་ཅན་གྱི་མཚོ་ཏེ་ནེ་པདྨའི་སྙིང་པོ་ལ་རྫུས་ཏེ་འཁྲུངས་པ་མཛད་ཀྱག། ཏེའི་སྐབས་སུ་ཏེ་ནེ་ང་ཏང་ལ་དྭགས་སི་ནང་ང་ཏེ་ནེ་ཧེ་མའི་ཚེས་10་ཞུ་ཡིན་ཅང་ཏེ་ནེ་འཛམ་བུ་གླིང་ནང་ང་ཏེ་ནེ་ཡོངས་སུ་གྲགས་པའི་ཏེ་ནེ་གུ་རུའི་དུས་མཆོད་དང་གུ་རུའི་གར་འཆམ་འོ་ད་ཏེ་བོ་ཏེ་ནེ་ང་ཏང་ཚོགས་ཅེས་སི་སྲོལ་ཡོད་དེ་ཨིན་ནོག། ཏེ་བོ་ཏེ་ནེ་ང་ཏང་སྤྱི་ཟླ་5་པའི་ཚེས་པ་6་ནེ་ཏེ་ནེ་ཚེས་11་ཚག་པ་ལ་ཏེ་ནེ་ལ་དྭགས་སི་ད་དོན་བརྒྱུད་དཔལ་ལྡན་འབྲུག་པའི་མ་དགོན་དགོན་སྡེ་ཏེ་ནེ་ཅིག་ས་ཆེན་མོ་གཉིས་ཧེ་མི་དང་ལྕེམ་དྲེ་ཏེ་ནེ་བླ་མ་དབུ་ཆོས་ཚང་མ་འཛོམས་ཏེ་ཏེ་ནེ་ང་ཏང་གུ་རུའི་ཏེ་ནེ་ཞི་ཁྲོ་ཟེར་ན་ད་ང་ཏང་འོ་ད་སྙིང་ཐིག་ཞི་ཁྲོ་རྩ་གསུམ་འོ་ཏེ་ཡང་གསང་བླ་མེད་བདེ་གཤེགས་དགོངས་འདུས་ཀྱི་སྒོ་ནེ་ཏེ་ནེ་སྒྲུབ་པ་ཚོགས་ས་མཛད་ད་ནོག། ཏེ་ནེ་ཚེས་པ་8་དེ་ཉིན་མོ་ཏེ་ནེ་ང་ཏང་མཆོད་བཞེངས་མཛད་དེ་དགུའི་ཞག་ག་ཏེ་ནེ་སྔ་མོ་ནེ་ཏེ་ནེ་ང་ཏང་ཀུན་མཁྱེན་ཆེན་པོ་འོ་ད་འབྲུག་པ་པདྨ་དཀར་པོའི་ཕྱག་ལེན་ཏེ་ནེ་ཉང་ལུགས་གུ་རུ་དྲག་པོའི་ལས་བྱང་གི་སྒོ་ནེ་ཏེ་ནེ་སྒྲུབ་པ་མཛད་ད་ནོག། ཏེ་བོ་ཏེ་ནེ་དམར་ཆེན་ཞུ་ཡ་ནོག། ཏེ་ནང་བཞིན་ཏེ་ནེ་ང་ཏང་ད་ཚེས་10་དང་11་གཉིས་ཀ་ལ་ཏེ་ནེ་གར་འཆམ་འོ་ད་ཐོན་ན་མཛད་དེ་ང་ཏང་ཚང་མ་ལ་མཇལ་ཅེས་སི་ཏེ་ནེ་སྐབས་ཐོབ་པ་ནོག། ད་ཏེ་བོ་ཏེ་ནེ་ཚེས་པ་10འི་ཞག་པོ་ལ་ཏེ་ནེ་གུ་རུ་རིན་པོ་ཆེ་ཏེ་ནེ་མཚན་བརྒྱད་དང་ཏེ་ནེ་རིག་མ་16་ཏེ་ནེ་ཞྭ་ནག་13་ཏེ་ནེ་གུ་རུ་དྲག་པོ་ཆེ་མཆོག་ཧེ་རུ་ཀ་འཁོར་དང་བཅས་པ་ཏེ་ནེ་ཕེབས་ས་མཛད་དེ་ཏེ་ནེ་གར་འཆམ་ཐོན་ན་མཛད་ད་ནོག། ཏེ་ནེ་ཚེས་11་གི་ཞག་པོ་ལ་ཏེ་ནེ་ང་ཏང་གོ་མ་ཏེ་ནེ་སྔ་དྲོ་མཚམས་གཅོད་ཞུ་ཡིན་ཅང་ཏེ་ནེ་སྔགས་པ་འོ་ད་ཅིག་གི་ཞྭ་ནག་13་འོ་ཕེབས་ཏེ་ཏེ་ནེ་ང་ཏང་བསྟན་པ་དང་འགྲོ་བ་ལ་གནོད་པའི་ཏེ་ནེ་འབྱུང་གནོད་པའི་ཏེ་ནེ་དགྲ་བགེགས་ཐམས་ཅད་འོ་ད་ཐག་རིང་པོའི་བར་དུ་ཏེ་ནེ་བསྐྲད་པར་མཛད་དེ་ད་ས་གཞི་བྱིན་གྱིས་བརླབས་ཏེ་མཚམས་གཅོད་པ་སང་མཚམས་གཅོད་ཞུས་ཏེ་ཞྭ་ནག་13་བིང་ང་ནོག། ཏེ་སྟིང་པོ་ནེ་ཏེ་ནེ་ང་ཏང་རྒྱ་གསོལ་ཕུལ་ལ་ནོག། རྒྱ་གསོལ་ཞུ་ཁན་བོ་ཏེ་ནེ་ད་ལ་རྒྱལ་པོའི་ཧེ་མི་སི་ཏེ་ནེ་དཀོར་བདག་པོ་ཏེ་ནེ་རྒྱལ་པོ་ཨིན་པ་སང་ཏེ་གསོལ་ཁ་རྒྱལ་པོ་ལ་ཏེ་ནེ་རྒྱ་གསོལ་ཞུ་བ་ནོག། ཏེ་ནེ་རྒྱལ་པོ་བོ་ད་ཅི་ནོག་ཞུ་ན་དཔེར་ན་ང་ཏང་རྒྱལ་པོ་བོ་ལ་གནོད་སྦྱིན་གྱི་རྒྱལ་པོ་ཆེན་པོ་སྡེ་ལྔ་ཞུ་ཡིན་ཅང་ཏེ་ནེ་བཞུགས་ཏེ་ཡོད་དེ་ནོག། ཏེ་ནེ་ཐུགས་ཀྱི་རྒྱལ་པོ་བརྒྱ་བྱིན་རྒྱལ་པོ་ཞུ་ཡིན་ཅང་སྐུ་ཡི་རྒྱལ་པོ་མུན་པུ་པུ་ཏྲ། ཡོན་ཏན་གྱི་རྒྱལ་པོ་གནོད་སྦྱིན་ཤིང་བྱ་ཅན། འོ་ད་གསུང་གི་རྒྱལ་པོ་དགྲ་ལྷ་སྐྱེ་འཆིའི་བུ། ཕྲིན་ལས་ཀྱི་རྒྱལ་པོ་ཞལ་གསུམ་མི་བོ་ཆེ་ཞུ་ཡིན་ཅང་འོ་ཏེ་ཚང་མ་ཏེ་ནེ་རང་རང་གི་ནང་ནེ་ཏེ་ནེ་སྤྱན་དྲངས་ཏེ་ཏེ་ནེ་བཞུགས་སུ་གསོལ་ཏེ་ཏེ་ནེ་མཆོད་པའི་རྫས་ཕུན་སུམ་ཚོགས་པ་ཏེ་ནེ་སྤྱན་གཟིགས་ཏེ་ནེ་འབྱོར་ས་བཤམས་ཏེ་ཏེ་ནེ་ཕྲིན་ལས་བཅོལ་ལ་མཛད་ད་ནོག། ཏེ་ནེ་ཕྲིན་ལས་སི་བཅོལ་གྱི་ཕྲིན་ལས་བོ་ཅི་ནོག་ཞུ་ན་ཏེ་ནེ་ང་ཏང་རྒྱལ་ཁམས་ཡོངས་ཀྱི་ཏེ་ནེ་ནད་མུག་འཁྲུག་རྩོད་ཞི་སྟེ་ཏེ་ནེ་སེམས་ཅན་ལ་བདེ་སྐྱིད་འབྱུང་ཅེས་དང་། ཏེ་ནེ་སེམས་ཅན་དང་འཇིག་རྟེན་ལ་ཏེ་ནེ་ཕན་པ་དང་བདེ་བ་འབྱུང་བའི་གཞི། ཏེ་ནེ་རྒྱལ་བ་རྫོགས་པའི་སངས་རྒྱས་ཀྱི་བཤད་པ་དང་སྒྲུབ་པའི་བསྟན་པ་རིན་པོ་ཆེ་དར་ཞིང་རྒྱས་པ་དང་། དེའི་བསྟན་པ་དེ་འཛིན་གྱི་སྐྱེས་བུ་ཚང་མ་ཏེ་ནེ་སྐུ་ཚེ་བརྟན་ཅིང་ཕྲིན་ལས་རྒྱས་ཏེ་ཏེ་ནེ་བཞེད་དོན་ལྷུན་གྱིས་གྲུབ་ཅིང་། འོ་ད་གེགས་མེད་པར་བཞེད་དོན་ལྷུན་གྱིས་གྲུབ་པའི་ཏེ་ནེ་ཅིག་གི་ཕྲིན་ལས་བཅོལ་ཅེས་དང་། ཏེ་ནེ་འཇིག་རྟེན་གྱི་ཁམས་ཀྱི་སེམས་ཅན་གྱི་བདེ་སྐྱིད་ལ་གནོད་པའི་ཏེ་ནེ་འོ་ད་རིགས་ཚང་མ་ཡང་ཏེ་ནེ་ཅིག་གི་ནག་ཕྱོགས་ཀྱི་རིགས་ཚང་མ་ལྷག་མེད་དུ་བཅོམ་ཅེས་སི་ཕི་ཡ་ཏེ་ནེ་ང་ཏང་ཕྲིན་ལས་བོ་བཅོལ་ལ་ནོག། ཏེ་ནེ་ལྷག་པར་དུ་ཏེ་ནེ་ཧེ་མི་ཏེ་ནེ་དཀོར་བདག་པོ་རྒྱལ་པོ་ཆེན་པོ་བེ་ཧ་ར་འོ་ད་ཞུ་ཁན་བོ་ཨིན་ནོག། ཏེ་བོ་ཏེ་ནེ་མ་རྒྱལ་པོ་བཀའ་ཉན་ཅན་ཅིག་བཞུགས་ཏེ་ཡོད་ཀྱག། ཏེ་ནེ་ང་ཏང་ལ་དྭགས་སི་ནང་ཏེ་ནེ་ཧེ་མི་ཆོས་གཞིས་མང་པོ་ཡོད་ཀྱག། ཏེ་ནེ་ཧེ་མི་ཆོས་གཞིས་རྒྱུ་ནོར་སོགས་སུས་ཀྱང་ཧམ་ཟ་དང་དབང་ཡོད་ཀྱི་སྒོ་ནེ་ཏེ་ནེ་བེད་སྤྱོད་བྱེད་མི་ཆོག་ཞུ་ཡ་ནོག། ཅི་ཟེར་ན་ཏེ་ནེ་རྒྱལ་པོའི་ཏེ་ཡ་ཏེ་ནེ་ང་ཏང་འོ་ད་ཅིག་གི་གནོད་འཚེ་མ་ཡོང་ཅིག་གི་གནོད་པ་ཙོགས་ཡོང་ང་ནོག། ཏེ་མ་ཚད་པའི་ང་ཏང་མི་རྣམས་ཀྱི་ཁ་རྒྱུན་ལ་ཡང་ཏེ་ནེ་ང་ཏང་སྔན་མ་ཧེ་མི་རྒྱལ་པོ་བོ་ལྕང་ལོ་པ་དྲངས་ཏེ་ཡོང་ང་ནོག་ཟེར་ཅང་སྐྱོད་ད་ནོག་ཟེར་ཅང་ཟེར་སྲོལ་ཡོད་དེ་ནོག། འོ་ད་ཏེ་སོང་པ་སང་ཏེ་བོ་རྒྱལ་པོའི་ད་དཀོར་བདག་ཞུ་ན་འོ་ད་ཅིག་གི་དཀོར་ཟེར་ན་ནོར་ལ་ཟེར་པ་སང་ད་ས་གཞི་ཆོས་གཞི་ འོ་ད་དེ་དེ་ནས་ཅིག་གི་བདག་པོ་རྒྱབ་ཀ་ནི་དེ་རྒྱལ་པོ་ཡིན་པ་སང་གོར་བདག་ཞུས་ཏེ་ནོག། ད་དེ་སྟིང་པོ་ནས་དེ་ནས་ང་ཏང་དོན་བརྒྱུད་དཔལ་ལྡན་འབྲུག་པའི་ཚེས་པ་11གི་ཞག་པོ་ལ་དེ་ནས་ཆོས་སྐྱོང་ཡོངས་རྫོགས་ཀྱི་དེ་ནས་གར་འཆམ་ཡིན་ནོག། འོ་ད་དེ་མཇུག་པོ་ལ་དེ་ནས་ང་ཏང་ཧ་ཤང་ཧ་ཕྲུག་ཞུན་ཅང་དེ་ནས་རྟེན་འབྲེལ་ལི་སྒོ་ནས་ཅིག་གི་འཆམ་བིང་ང་མཛད་ད་ནོག། དེ་དང་མཉམ་པོ་ཧེ་མི་ཚེས་10འི་ཞག་གཉིས་ཀྱི་ད་དུས་མཆོད་པོ་དེ་ནས་ཚར་ར་ནོག། དེ་ནས་ང་ཏང་སྔན་མ་ཡིན་ན་དེ་ནས་ང་ཏང་ཧེ་མི་ཚེས་10འི་དུས་མཆོད་དང་གཞན་ཡང་དེ་ནས་དགོན་སྡེ་ཁག་གི་ནང་དུས་མཆོད་མང་པོ་ཞིག་ཡོད་དེ་ནོག། དེ་ཀུན་མཇལ་ཅེས་སི་ཕི་ཡ་དེ་ནས་ང་ཏང་ལ་དྭགས་ཀྱི་དེ་ནས་དད་ལྡན་མི་མང་སེར་སྐྱ་ཚང་མ་དེ་ནས་ལ་དྭགས་སྟོད་སྨད་བར་གསུམ་ནས་དེ་ནས་མ་ནས་ད་ཅིག་གི་དད་གུས་མོས་གསུམ་གྱི་སྒོ་ནས་དེ་ནས་ཕེབས་ཏེ་དེ་ནས་དེ་མཇལ་ཁ་ཞུ་ཡ་ནོག། ཡིན་ན་ཡང་དེ་ནས་ང་ཏང་ད་ལན་དེ་ནས་འཇིག་རྟེན་ནི་ནང་དེ་ནས་འཇིག་རྟེན་ནི་མི་ཚང་མ་ཡ་མ་ན་འོ་ད་ང་ཏང་སེམས་ཅན་སྐྱེ་འགྲོ་ཚང་མ་བསོད་ནམས་མེད་མཁན་པའི་བཞག་སྟེ་དེ་ནས་མི་འདོད་པའི་འོ་ད་རིགས་མང་པོ་ཞིག་དེ་ནས་ཡོངས་ཏེ་ཡིན་ནོག། དེ་སོང་པ་སང་ད་ལོ་དེ་ནས་ང་ཏང་རྒྱལ་ཁམས་སྤྱི་དང་དེ་ནས་ཁྱད་པར་དུ་དེ་ནས་ལ་དྭགས་ལ་ཡང་དེ་ནས་ང་ཏང་ཅིག་ནད་ཡམས་སོག་པོ་ཞིག་ཁྱབ་སྤེལ་སོང་སྟེ་ཡོད་པ་སང་ད་དེའི་སྐབས་སུ་དེ་འགོས་ནད་ཅིག་ཡིན་པ་སང་དེའི་སྐབས་སུ་དེ་ནས་མི་མང་འཛོམས་མི་ཆོག་ཅེས་སི་གཞུང་གིས་དེ་ནས་བཀག་འགོག་མཛད་དེ་ཡོད་དེ་ནོག། དེ་སོང་པ་སང་ད་ལོ་ཙོགས་ཤིག་དེ་ནས་ང་ཏང་མི་མང་ཀུན་ལ་ཧེ་མི་ཚེས་10མཇལ་ཅེས་སི་སྐབས་དེ་ནས་མེད་དེ་ནོག། དེ་ནས་སུ་ཡིན་ནའང་དེ་ནས་ཕེབས་ས་མ་མཛད་ཞུ་ཅེས་ཡིན་ནོག། ཕེབས་ཆོག་ག་མ་ནོག། ཨ་ལ་ལེ་འོ་དེ་འཛོམས་ཅེས་མེད་དེ་ནོག། དེ་ནས་མི་གཅིག་དང་གཅིག་གི་བར་ལ་དེ་ནས་བར་ཐག་རྒྱང་རིང་པོ་བོར་དགོས་ཤེས་ཡོད་དེ་ནོག། གཞུང་གི་བཀའ་དེ་ནས་ཅིག་གི་ཁྱབ་སྤེལ་ཡོད་མཁན་ནང་བཞིན་ཅིག་དེ་བ་དེ་ནས་བརྩི་སྲུང་མ་རྒྱལ་ལ་མཛད་དེ་མཛད་དགོས་ཤེས་ཡིན་ནོག། དེ་ན་ཙོགས་དེ་ནས་ང་ཏང་དོན་བརྒྱུད་དཔལ་ལྡན་འབྲུག་པའི་དེ་ནས་ཅིག་གི་བསྟན་པ་དོན་གྱི་བདག་པོ་རྒྱལ་དབང་འབྲུག་པ་ཐམས་ཅད་མཁྱེན་ཅིང་གཟིགས་པ་མཆོག་གིས་ཀྱང་དེ་ནས་ཡང་དང་ཡང་དུ་དེ་ནས་ང་ཏང་ལ་དྭགས་སི་མི་མང་ཀུན་ལ་བྱམས་པ་དང་བརྩེ་བའི་སྒོ་ནས་དེ་ནས་ཅིག་གི་བཀའ་སློབ་འོ་ད་ཨི་ནད་ཡམས་པོ་དེ་ནས་ཅིག་གི་ཁྱབ་སྤེལ་མི་ཡོང་ཅེས་སི་ཕི་ཡ་དེ་ནས་ང་ཏང་མི་མང་གི་བར་ལ་དེ་ནས་བར་ཐག་རྒྱང་རིང་པོ་བོར་ཅེས་དང་དེ་ནས་གཞུང་ནས་བཀའ་ཁྱབ་སྤེལ་ཅི་ཡོད་ནང་དེ་ནང་བཞིན་ཅིག་ལག་ལེན་ལ་བསྟར་ཅེས་སི་ཕི་ཡ་ཡང་དང་ཡང་དུ་ཐུགས་བརྩེ་བ་ཆེན་པོའི་སྒོ་ནས་དེ་ནས་བཀའ་ཕེབས་པ་ནང་བཞིན་ཅིག་དེ་ནས་ལ་དྭགས་མི་མང་ཡོངས་ཀྱིས་དེ་བ་དེ་ནས་ཅིག་གི་བརྩི་སྲུང་ཞུས་ཏེ་དེ་ནས་ལག་ལེན་མཛད་དང་མཛད་བཞིན་པ་ཡིན་ནོག། ཡིན་འགྲོ། དེ་ནས་མཛད་དང་དགོས་ཏེ་ཡིན་ནོག། འོ་དེ་མཛད་དགོས་ཤེས་པོ་མ་ཁག་ཅན་ཡིན་ནོག། དེ་ན་ནང་བཞིན་དེ་ནས་ད་ལོ་ཧེ་མི་ཚེས་10བོའང་སྐྱབས་མགོན་རིན་པོ་ཆེ་བཀའ་ནང་བཞིན་ཧེ་མི་དང་ལྕེ་འབྲེ་དེ་ནས་དགོན་པ་ཚུན་གྱི་དགེ་འདུན་གཉིས་ཀས་དེ་ནས་ཅིག་གི་གཞུང་ནས་དེ་ནས་བཀའ་ཁྱབ་སྤེལ་ཏེ་ཡོད་མཁན་ནི་འོ་ད་ཁྲིམས་སྲོལ་ནང་བཞིན་དེ་ནས་དགེ་འདུན་པ་རྣམས་ཀྱི་བར་ལ་དེ་ནས་ཅིག་བར་ཐག་རྒྱང་རིང་པོ་བོར་ཏེ་དེ་ནས་གུ་རུའི་དུས་མཆོད་ཚོགས་ཅེས་དང་དེ་ནས་ང་ཏང་ཧེ་མི་སི་གར་འཆམ་ཀུན་དེ་ནས་ཚེས་10ད་ཚེས་པ་10དང་11ག་དེ་ནས་ང་ཏང་མཛད་ཅེས་ཡིན་ནོག། དེ་བའང་དེ་ནས་ད་ལྟ་ང་ཏང་འཇིག་རྟེན་གྱི་ཁམས་ལ་དེ་ནས་ཁྱབ་སྟེ་ཡོད་མཁན་ཡང་སྒོས་དེ་ནས་ལ་དྭགས་ལ་དེ་ནས་ཅིག་གི་ཁྱབ་སྟེ་ཡོད་མཁན་ནི་ཨི་ནད་ཡམས་འཇོམས་ཅེས་དང་དེ་ནས་འཛམ་བུ་གླིང་ནང་སེམས་ཅན་གྱི་བདེ་སྐྱིད་ལ་གནོད་པའི་དམག་འཁྲུག་མུ་གེ་འོ་ད་མི་འདོད་པའི་རིགས་ཚང་མ་ལྷག་མེད་དུ་ཞི་ཅེས་སི་ཕི་ཡ་དེ་ནས་གཞུང་ནས་ཁྱབ་སྤེལ་ཡོད་མཁན་ནང་བཞིན་ལ་བརྩི་སྲུང་ཞུས་ཏེ་དེ་ནས་སྒྲུབ་དགོས་ཟེར་གསུངས་ཏེ་སྐྱབས་མགོན་ཡིད་བཞིན་ནོར་བུའི་བཀའ་ཕེབས་མཁན་ནང་བཞིན་ཅིག་དེ་ནས་དགེ་འདུན་རྣམས་ཀྱིས་དེ་ནས་གུ་རུའི་དེ་ནས་ཐུགས་སྒྲུབ་དང་དེ་ནས་གར་འཆམ་སོགས་མཛད་ཅེས་ཡིན་ནོག། དེའི་དུས་སུ་དེ་ནས་ལ་དྭགས་སི་མི་མང་ཚང་མ་དེ་ནས་རང་རང་སོ་སོ་ག་རུ་བཞུགས་ཏེ་ཡོད་ན་ཡང་དེ་ནས་གུ་རུ་ཡིད་བཞིན་ནོར་བུ་བ་དེ་ནས་ཅིག་གི་ཐག་རིང་ལོས་དང་ཉེ་རིང་དེ་ནས་མེད་དེ་ནོག། ག་རུ་བཞུགས་ཏེ་གསོལ་བ་བཏབ་ན་ཡང་དེ་ནས་ཅིག་གི་དངོས་གྲུབ་མི་སྩལ་ཅེས་དང་དེ་ནས་བར་ཆད་མི་སེལ་ཅེས་ཤིག་དང་དེ་ནས་ཅི་བསམ་པའི་དོན་མི་འགྲུབ་ཅེས་ཤིག་མ་ནས་མེད་དེ་ནོག། དེ་སོང་པ་སང་ང་ཏང་རང་རང་སོ་སོ་འོ་ད་ཅིག་གི་ཡུལ་ག་རུ་བཞུགས་ཏེ་ཡོད་ན་ཡང་དེ་ན་ནས་དེ་ནས་ཅིག་གུ་རུ་ཡིད་བཞིན་ནོར་བུ་ལ་གསོལ་བ་མ་བཏབ་དགོས་ཤེས་ཡིན་ནོག། ཅི་ཡ་ཞུས་ན་དེ་ནས་ང་ཏང་དག་ས་ཡི་དུས་པོ་མ་སྙིགས་མ་ཞིག་ཡིན་ནོག། སོག་པོ་ཡིན་ནོག། སྙིགས་མ་ཞུས་ན་གད་སྙིགས་ག་ཟེར་ནོག། ང་ཏང་ཅི་ཚང་མ་ཁྱིམ་ས་བསྡུས་ཏེ་ནང་དེ་བ་སྙིགས་མ་ཟེར་མེད་ད་གད་སྙིགས་ཟེར་ནོག། འོ་ད་ཡི་སྙིགས་མ་ལྔ་ཟེར་མཁན་ཅིག་ཡོད་ཀྱག། འོ་དེ་དེ་ནས་དུས་པོའང་དེ་ནས་སྙིགས་མ་ཡིན་ནོག། ཚེ་བའང་ང་ཏང་སྙིགས་མ་ཡིན་ནོག། ཚེ་ཐུང་ཐུང་མ་ནས་མེད་ཀྱག། དེ་ནས་ཉོན་མོངས་པ་སྙིགས་མ་ཡིན་ནོག། ཉོན་མོངས་སྙིགས་མ་ཟེར་ན་ད་ཉོན་མོངས་རགས་པའི་ནང་ན་རགས་པ་ཉོན་མོངས་མ་ནས་ཅིག་མང་ཐད་ཀྱང་དེ་ནི་ ཐུ་བ་སོང་ཁན་བོ་ལ་ཞུ་ཡ་ནོག། ཏེ་ནེ་སེམས་ཅན་སྙིགས་མ་ཨིན་ནོག། སེམས་ཅན་མི་སྲུན་པ་ཧ་ལ་ལེ། འོ་ད་ཚང་མས་གཅིག་དང་གཅིག་གི་ནང་འགྲན་སེམས། ཏེ་ནེ་གཅིག་གི་ཕྲག་དོག། ཏེ་ནེ་ང་རྒྱལ། འོ་ད་ཏེ་ཟུག་གི་ཏེ་ནེ་འདོད་པ་ཆེན་པོ་འདོད་ཆེན་ཏེ་ཟུག་ཡོད་དེ་ཨིན་ནོག། ཏེ་ན་ཙོགས་དུས་པོའང་ཏེ་ནེ་མ་སོག་པོ་ཞིག་ཨིན་པ་སང་དུས་སྙིགས་མ། ཏེ་ནེ་ལྟ་བ་ཡང་ཏེ་ལ་ཡང་ཏེ་ནེ་ལྟ་བ་ཕྱིན་ཅི་ལོག་ཏུ་འཛིན་ཏེ་ཧ་ལ་ལེ། ཏེ་ནེ་ལྟ་བ་ཡང་དག་པ་མ་ཡིན་པ་ལ་ཡང་དག་པར་འཛིན་པ། འོ་ཏེ་ལྟ་བའི་སྙིགས་མ་ལ་སོགས་པ་ཏེ་ནེ་ཡོད་པ་སང་ཏེ་ནེ་མི་འདོད་པ་ཐམས་ཅད་ཏེ་ནེ་འབྱུང་སྟེ་ཨིན་ནོག། ཏེ་སོང་པ་སང་ཚང་མས་ད་འི་སྐབས་ཏེ་ལ་ཏེ་ནེ་གུ་རུ་ཡིད་བཞིན་ནོར་བུ་ཏེ་ནེ་གསོལ་བ་བཏབ་སྟེ་ཏེ་ནེ་བླ་མ་ཡིད་བཞིན་ནོར་བུ་གུན་ནི་ཅི་གསུང་བཀའ་ལྟར་བསྒྲུབས་ན་ཏེ་ནེ་ང་དང་ཡུལ་ལ་ནད་ཡམས་ཚང་མ་ཞི་སྟེ་ཏེ་ནེ་ཡང་སེམས་ཅན་ལ་བདེ་སྐྱིད་ཏེ་ནེ་ཡོང་ཅེས་ཨིན་ནོག། ཏེ་ནེ་ཏེ་ཙམ་ཞིག་མ་ནེ་མི་ཞུ། ཇུ་ལེ།